သက်များလုံးမဲ့မင်္ဂလာပါရှင်လက်ထဲရန်ကုန်မီဒီယာဂရုကနေပြီးတော့ကြိုဆိုလိုက်ရပါတယ်ရှင်ညီမကတော့ကီကီမိုပါအခုညီမဖပြပေးခြင်းတဲ့အစားအလေးကတော့ Quality Population Hawk ကနေပြီးတော့မိုဘိုင်းထုတ်ဝေထားတဲ့ဆရာကြီးတကုံရွှေများရဲ့လောဘအန်နဝါနဲ့ပြည့်ရစမ်းကျဲဝတ္ထုတို့များအစားအလေးတွေကအင်းခွေးငါးကောင်ဆိုတဲ့ဝတ္ထုတို့လေးပဲဖြစ်ပါတယ်ရှင်ဒီဝတ္ထုတို့လေးကိုနားတော်တော်မစင်ခင်မှာ Channel လေးကို Subscribe လုပ်ပေးဖို့အတွက်တောင်းဆိုပါရစေရှင်အင်းခွေးငါးကောင်ရာဒီကစောင်းဥပောက်ဖြစ်သဖြင့်အပြင်တွင်အတော်အတန်အေးမြလျက်ရှိတော်လေအိမ်တွင်ရှိဧကန်းကလေးတိုင်နိုင်မူအတော်အတန်နွေးလျက်ရှိကဥတာညိုတို့မိသားစုမှာအတန်ငယ်အေးမြလျက်ရှိသောရာသီအိုးတို့ကိုမသိတကယ်သူစကားတပြောပြောရှိနေကြလေသည်ဖခင်ကြီးနှင့်သမီးဖြစ်သူများသည်စကားကိုတစ်ဖက်ကပြောဆိုကြရင်အခြားတစ်ဖက်ကလည်းအကြံလိမ့်ဖို့ဆေးပြင်းလိမ့်များကိုဖြတ်တောက်ခြင်းရွေးချယ်ခြင်းတစိုက်ကတ်ခြင်းစသည်ဖြင့်မအားလက်အောင်ဆောင်ရွက်လျက်ရှိကြလေ၏ဥဒညိုတို့မိသားစုမှာအိမ်ကြီး340ခန်းများသာရှိသောကြိုက်လက်မြို့နှင့်လေးမိုင်ကန့်ဝေးကွာသည့်ထန်းဘိုးကုန်းရွာကလေးတွင်အချီဆိုင်ကနေထိုင်လာခဲ့ကြသည်မှာနှစ်ပေါင်းများစွာကြာမြင့်ခဲ့လေပြီ၎င်းတို့မိသားစုနေထိုင်လျက်ရှိသောလေးပင်သုံးခန်းအိမ်ကြီးပင်လျင်မကြာခဏရေနံတုတ်ထားသဖြင့်ရေနံရီဝါပြီးလျင်အုံမင်းကြီးရောသောအသွင်ကိုဆောင်လျက်ရှိ၏ဥဒညိုဤစနေဒေါမေဖြူကွဲလွန်ခဲ့သည်မှာထိုအချိန်တွင်15နှစ်နေပါမြကြာမြင့်ခဲ့ပြီဖြစ်လေသည်ဥဒညိုသည်ကြံ့ရစ်ခေရှားသောမိတဆိုးသမီးများဖြစ်ကြသောမယီမက်စီမက်ကြီးတို့အားဥမကွဲတိုင်မပြတ်အုတ်ထင်းလျက်နောက်အိမ်တော်မပြုတ်ပဲတစီတစ်လုံးနဲ့နေထိုင်လာခဲ့၏ဤအဖြစ်ပြက်စတင်သည့်အချိန်တွင်ဥဒညိုဤသမီး3ယောက်စလုံးမှာအသက်25နှစ်အရွယ်ကျော်လွန်လာကြပြီဖြစ်တော်လေဖခင်ကြီးအပေါ်တွင်တယောစဉ်ကြီးမားလာသဖြင့်မိသည့်တမီးကမျှအိမ်အောင်ပြုရန်စိတ်ကူးမထဲကြသေးပေ။ဤကဲ့သို့စိတ်ကူးမထဲကြသည်သာမကဖခင်ကြီးမျက်နာကွဲသည့်တိုင်အောင်အေးအေးချမ်းချမ်းစားသုံးသွားနိုင်အောင်လေ။တမီးများကိုယ်တိုင်ကစီးပြင်းလိတ်လိတ်ချင်းဖြင့်ဖခင်ကြီးအားကျေးဇူးဆက်လျက်ရှိနေကြလေသည်။ဥဒညိုကိုယ်တိုင်ကလည်းသူ့ပိုင်လေဤက80ခန့်ကိုသူ့ရင်းငါးများချထားပြီးလောက်ကင်ခဲ့ပြီ။ဤအဖြစ်ပြက်စတင်သည့်အချိန်တွင်လေးပင်သုံးခန်းကျွန်းလုံးတိုင်များဖြင့်စောက်ထားသည်တက်သားအိမ်ကြီးကိုပိုင်ဆိုင်သည်သာမကရွှေ35ကျပ်သားခန်းနှင့်ငွေ3000ခန်း1925ခုနှစ်ကငွေ3000ခန်းသည်ယခုခေတ်ငွေ15000ခန်းတန်ဖိုးရှိသည်မြပင်စုမိစောင်းမိကဲလီပြီဤသို့ဖြင့်တာအဖာလျောက်တို့သည်ကျဲဝန်းသောခြံကြီးထဲတွင်ကျောင်းအိမ်ကြီးဖြစ်အီးစန်းတာယာစွာနေထိုင်နိုင်ခဲ့ကြလေသည်ဥဒညိုဤခြံကြီးမှာအလျားပေ100ခန့်ရှိ၍အနံပေ80ခန့်ရှိ၏ခြံဝင်းတစ်လျှောက်တွင်လက်ခုပ်တစ်ဖောင်းများမြင်လောက်အောင်တက်သားခြံစည်းရိုးများဖြင့်ကာယံထားလေသည်ဤကဲ့သို့ခြံစည်းရိုးကိုလက်ခုပ်တစ်ဖောင်းများကာယံထားခြင်းမှာအကြောင်းရှိ၏ဥဒညိုတွင်လူဆိုးတခိုးများရန်ကိုကာကွယ်ရန်အတွက်အင်းခွေးကြီးငါးကောင်ကိုတမင်မွေးထားလေသည်အင်းခွေးကြီးများမှာပကိုးခရိုင်တကလနေဘက်မှတကောင်လင်းအဖိုးငွေ30စီဖြင့်မှာယူဝယ်ခဲ့ရပြီလင်းနေ့စဉ်ထမင်းကို9ဟင်းနဲ့မပြတ်တမ်းကြီးမွေးခဲ့ရကခွေးကြီးငါးကောင်မှာအရွယ်နဲ့မလိုက်အောင်တန်မာဝါဖီလျက်ရှိနေလေ၏ဥတာညိုသည်သူ၏အင်းခွေးကြီးများကိုယက္ခနန္ဒာဒေဝဝန္နတိဇစသဖြင့်နမေများအသီးသီးပေးထားလေသည်အင်းခွေးကြီးများသည်နပေခွဲတတမြင်ပြီးလျင်လူတယောက်ကိုလေကုန်းတို့တိုင်အောင်ခုံ၍ဟတ်နိုင်လောက်သည်ထိအင်းအားကြီးမားကြလေသည်အင်းခွေးကြီးများမှာသစိန်းကိုမြင်လိုက်သည်နှင့်တပြိုင်နက်မန်ဖီ၍ကိုက်ရန်ဟန်ပြင်တက်ကြရကနေ့လေနေ့ခင်းတွင်ကျိုးဖြစ်ခြိထား၍ညင်9နာရီကျော်မှသာဝင်းတကားကိုပိတ်၍ခြံထဲ၌လွှတ်ထားလေရှိသည်ခုနှစ်ည7နာရီခန့်ကမူမိသားစု၄ဦးတို့သည်ရောက်တက်ရာရာထွေရာလေးပါးစကားများကိုပြောဆိုနေကြစဉ်ရုတ်တရက်လူခဏယောက်သည်ဗျုံးကနေအမောင်ထဲမှထွက်ပေါ်လာကြပြီးနောက်ပွင့်နေသောတကားမှာအိမ်ထဲသို့ရုတ်တရက်ဝင်ရောက်လာကြလေ၏ဥတာညိုတို့မိသားစုသည်ပထမတွင်အံ့အားသင့်လျက်ရှိနေကြပြီးနောက်မိမိတို့မိသားစုအားနှလုံးမြူးတနက်များဓားများဖြင့်ချိန်ရွယ်ခြင်းခံရသောအခါမှလူဆိုးတမျှများဖြစ်ကြောင်းသိကြရလေတော့၏အကြီးကဲနှင့်တူတူအသက်40ခန့်မျက်နာတွင်ကြောက်ပေါက်ရာများပြည့်လျက်ကြံ့ခိုင်သောလူတယောက်ကဥတာညိုထံမှရှေးဥစွာတော်ကိုတောင်း၏ထိုချင်းရာကိုမြင်သောအိခွေကြီးများသည်
ทำยามันตีจามีมาเข้าตัวเลยลูซี่มีอาการอธิษฐานเพียงให้เฮาเลี้ยสิจ้าก็อีโตโต้คุยจีมีมาจูเพียชิตาเลี้ยสิยาก็มิมิโรมิตาสุอาแต่ส่งเดียกูยิ้มไปไหนชาจาโรบีโฮยิ้มมาตรงยากะคุยจีริโกตาชอจ้าเจ้คุคุเล่ยนินโดเพียวนินโดยาตีโบดาเปลี่ยนท่าจ้าทำยากังสาวเนี่ยดูตัวกะคันสีตะเพียเมสีเมยีเมจิโรดี คุยจีมีกูชอบมาปุ่นเลี้ยสิเลียคุยจีงาเก่ามาทุกข์ขามาเย็นแต่ตอนนี้เลยทำยากังสาวเนี่ยพอเนี่ยดูดีอุตานอยู่อ่ะไอ้แค่เนี่ยตัวข้อตัวบินเอาเจ้าทำยาเลี้ยวกูมูอินคุยจีมีเนี่ยยี่มาต้องเอาตัวกูสังเจจิสูเนี่ยไอ้แค่เนี่ยทากันเลยน่าเศร้าเนี่ยอุตานอยู่มามาแต่ตาเราตะเพียแต่ตาตัวกูเปียอะไรอย่างเราอีอีเรื่องทำยากังสาวดีแต่ตาเรื่องลงจงจ้าติงท่าตัว ช่วยต้องสั่งอาจจะตากันเนี่ยงูตาหน้าทองจะดูโกยูบีนะแต่ขณะจ่าเรนอาการเนี่ยมาเปลี่ยนทว่าลาจารีดีพี่ชิริรออย่าวิถ้าจะแข่งเพียงเนี่ยเมนูเพียงก็ข้อตัวอย่างเลยไหมยี่เซี่ยวมาทุบเปลี่ยนลอยเมนูพามาเราเล่นลอยอย่างเล็กจานเนาะคุยดีกว่าเลยโจ้ใครไงชิรานะท้าเวทุนเอากางสาวดีตัวเอี่ยพ่อแม่ไปตัวเล็กอะแกตัวจ้าจูตัวเต่าดูหูเปลี่ยวลายเลยดีทำยังกางสาวดี แต่มีต้องยาวอ่ะแต่รีบไปเปลี่ยนสูบีนาวอุตานอยู่ก็ข้อก้าตัวเอ็ดไปเช่าอย่างนี้ดูไอ้มาถ้าตัวจ้าเลยเป็นไงเราจำเลยไม่รู้เดี๋ยวเราก็รอพี่กูข้อตัวจ้าไปเดี๋ยวเราจะเทมาเลยอันนี้เนี่ยล่าล่ากะสู้สาวท่าเกลี่ยพี่ซีเรย์เลยอาลงป่าตัวไปแต่นี่นี่เราจำมาไปอาม่าจีจงพี่ตัวมาจีก้ายามาเนี่ยอุตานเป็นเปลี่ยนสูเลยอ่ะยามาเนี่ยเอาตัวมาแต่ช่องโชว์งูยี่มีตัวมีอ่ะพี่มาไปเป็นนิจารีดีโอ้ นี่รู้ที่ลงงูนี่รู้เป็นพี่มาเลยแต่คู่กูเลิกจ้ามาบ่เฮ้ใครบ้าไปตอนน้ออีอารมณ์ที่ได้ไม่เลิกตอนมาเฮ้อาม่าจีพี่ตัวมาจีดีย่ามาหน้าอู้กูชอบมองในตีก้ามีมีอาจารย์สีกูย่ามาอย่างเนี่ยได้ไม่เลยอ่ะน้องสาวเนี่ยย่ามาอย่างดีอาม่าจีอีอาจารย์สีกูตบอดูจ้าเลยรออีทุกคนอะไรย่ามาต้องยาวดูดียาคาแนนดาทีวะดีซ่าเนี่ยวันน่ารู้เรื่องชีราตัวจูมีอากูพี่ลายปีตัว อาเมาเนี่ยตัวเลี้ยงอยู่อย่างเลี้ยสิคุยจีมีดีไม่รู้ตะเคียนสีกันอย่างกูติดสีดีอะไรลีเกตัวต่อเลี้ยงยันต่อห้องพี่เอ็งบอกมาคงเสงก้าอาเมาเนี่ยตัวพี่เวงก้าพี่กุยตัวจ้าเลยตัวโตคุยจีมีพี่เส้นลาสมาเป็นยามาต้องยาวตัวดีไม่รู้ใจเมียท้าจ้าดีอะไรพากันจีอาทำยามยาข้อสาวตัวดีประตูจีเลยพี่พี่คุยจีรอใช่ไหมหรอบุจูเรียกพี่เป็นลูกของมีหู เจ้าลองสอเอาเหตุจารีดีตัวเหตุออกย้อนสู่นิสมาเป็นยาคาเทวะแดนดาดีซ่าเนี่ยวันนารุดีทำยามยาถอดตัวยาตัวถ้าห้องดูปีไหลตัวจารียาอีเกตัวคุยมีอะไรล่ะจำเป็นทำยามยาอภูเปลี่ยนเลขคู่กันยาเราจะนิลิบีอภัยเจ้าสุดอ่ะเนี่ยมาต้องยาวอีเอาเหตุย้อนสู่แต่สงติเนี่ยจะย้ายนมาเป็นคุยจีงากรดีทำยามยาอ่ะอัดเจนเก่าแต่ใกล้เพิกาชินีจารีบีอาเมาเนี่ยสิทุนยาตัวไอเดนเอาเหตุแต่งูนี้แต่ อาเมาเนี่ยสิทุนยาตัวไอเดนเอาเหตุแต่งูนี้แต่จีรอแต่ที่ใครเลี้ยบอยู่แต่โนมาสุญญ์เลี้ยสิ่งอื่นอภิเษกมาไม่เนตตาไหนจะมาเล่ามีอะไรจำเนี่ยเลยดีนอกจากขนาดไหนทำยามยาดีไม่มีโรเรนปาลาดีและนำยาเพียบเจเลคู่กันยังวิจวะแต่ยาบาปีสิมีอะไรกูเป็นไม่ยูสาวนายจารอเป็นไม่มีโรลีท้าชียาเยสิสิโตพนาวเนี่ยเชฟวะ ถ้าได้จะเอาอาตอนทับยีจารีรออีอุตานอยู่มามูทำยาตีเอาน้าเล่าเนี่ยเอ็งคุยงาเก่าแต่ยาบาปีสิมีเนี่ยดูอาเชนพี่บ้าดีเนียเรนพี่อันเนี่ยที่ส่งเรียมาพี่เป้จังยี่เคลิดีนอกจากนี้เรนใจแหลมอยู่ว่ามาเย่พ่อแม่ยาวชีลาบินาอาพี่เปียกูมีแม่ที่ชีจารีเนี่ยทำยาตีมีกูจิชูเลียทำยาตีเอาน้าเล่าอันเนี่ยของสาวอิมยันนากูมีลายตีเนี่ยทำยายเนี่ย ง่ายชาวมองบ้ากังสาวดอทำยาไก่พิจารณ์ตีใจยาเลยดีตัวเนี่ยมองบ้านเนี่ยเสด็จสิ่งที่มาเต็งอาตุมยาโก้ไล่แหล่เสียยาจะทำยาง่ายเอาตัวเลยแต่ยาวมาเจนเลยยาพันสียาชีลีรออีอีทำยาหมู่เรนเอ็งคุยงากังวลต้องชะกัดทำยายาโก้ผ่านไหนแล้วอ๋อเลยจะเปลี่ยนยาทำยาจ้าดออุตานอยู่อีตมียาพี่บังขยายว่ามิสเตอร์สมิสซิงอาหนึ่งไม่กังเลมันเนี่ยซึ่งเวียมยาเช่นเมียเลยดีไม่มารู้อีมาเปลี่ยวเปล่าดอที่ขนมปฏิญญาดี
ဒီကနေ့ရန်ကုန်မီဒီယာဂရုကနေပြီးတော့ကျေးဇူးလိုက်ရပါတယ်ရှင်။ညီမကတော့တခါတည်းရန်လူတယောက်၏အသက်စီးစဉ်ကိုကဲနိုင်စွမ်းရှိလေသည်။အခုဖျက်ပြပေးသွားတာလေးကတော့အင်ခွေးငါးကောင်းဆိုတဲ့ဝေထုတော်လေးပဲဖြစ်ပါတယ်ရှင်။အခုလိုအတန်ဝေထုတော်လေးတွေရုပ်ပြဇာတ်လမ်းလေးတွေနဲ့အော်ဒီယိုဘုတ်လေးတွေကိုနားတော်တာစင်စင်နဲ့ဆိုလို့ရှိရင်တော့ Channel လေးကို Subscribe လုပ်ပြီးဖို့အတွက်